ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲସେ ଥିବେ। ଆଜି ଏଇଟା ହଉଛେ ଚତୁର୍ଥ, 4 ନମ୍ବର ସୋମବାର। ଆମେ କରସୁଁ ସୋମବାର ବେଳେ ଏଇଟା ଯାଉଛୁଁ ଆମେ ମନ୍ଦିରକେ। ଦେଖୁନ୍, ଏଇଟା ବାହାରି ଗଲିନ, ମୁଇଁ ଭିଡ଼ିଓ କିଛି ଘରେ ନି କରିପାରି, ଆଉ କିଛି ଭିଡ଼ିଓ ହଠାତ୍ ନ ବାହାରିନୁ ବୋଇଲେ ନି ମୁଇଁ ଭିଡ଼ିଓ ଫିଡ଼ିଓ ନି କରିନ। ଦେଖୁନ୍, ଏଇଟା ଯାଉଛୁଁ ଆମେ ମନ୍ଦିରକେ। ଆଗକେ ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆମେ କେନ୍ ମନ୍ଦିରକେ ଯାଉଛୁଁ କାଣା ଯେ ଆପଣମାନେ ଜାନିପାରବେ। ଦେଖୁନ୍ ଯା, ତଲକେ ଯାଉଛୁଁ ନଏଦ୍‌କେ। ଆଘ ଏନ୍ତା କରି ଆମେ ନଏଦ୍‌କେ ଡଙ୍ଗାରେ ଯାଉଥିନୁ ଆମର୍ ଗାଁ। ଏଥର ବ୍ରିଜ୍ ହେଲା କେ ନି ଯିବାର୍ ନା। ହେଲେ ଇ ଫଟୋ ନାଇଁ ସେ ଆଘେ ଅଛେ। ଡେଗାଲାଟା ଇଟା ମହାପୁରୁ କରବାର୍ ଲାଗି, ପୂଜା ପୂଜି କରବାର୍ ଲାଗି ଗାଧି ଗୁଧା ଲୋକ୍ ଯାଏସନ୍ ଏସି। ଇଟା ଅଛେ। କେନ୍ତା ହେଇଛେ ପାଠ୍। ପାଏନ୍ କେତେ କମି ଯାଇଛେ। ଆପଣମାନଙ୍କର ସାଙ୍ଗେ ଥରେ ଦୁଇଥର ମୁଇଁ ଡଙ୍ଗାରେ ଯିବାଟା ବାଲା ଭିଡ଼ିଓ ସେୟାର କରିଥିମି, ଦେଖିଥିବେ। ଆର୍ ଯେନ୍ମାନେ ନି ଦେଖବା, ଯାଇକରି ଦେଖୁନ୍। ବହୁତ ଭଲ୍ ଲାଗ୍ସି ଡଙ୍ଗାରେ ଯିବାର୍ ଲାଗି, ହେଲେ ଜହ ପାନି ଟିକେ ଡର୍ ଲାଗ୍ସି। ଏନ୍ତା ଅଷାଢ଼ ମାସେ ଫୁଲ୍ ପାନି ଯାଏସି, ବହୁତ ଡର୍ ଲାଗ୍ସି। ଦେଖୁନ୍, ନଏଦ୍‌କେ ପହଞ୍ଚି ଗଲୁ। ଇଟା ବାଏଲ୍ ଅଛେ, ସିଆଡ଼େ ଅଛେ ଫେନ୍ ନଏଦ୍। ଇଟା ଗୁଟେ ଝରନ୍ଟେ ଅଛେ। ଚାଲୁନ୍ ଯିମା ଫେନି ମନ୍ଦିର୍। ହ୍ୟାଲୋ, ଦେଖୁନ୍, ନଦୀକୁ ଆସିଛୁ। ଚାଲୁନ୍, ଆମର୍ ଗାଁ ଗଲେ ବ୍ରିଜ୍ ପଟୁ ଯିମୁ ଯେ, ବ୍ରିଜ୍ ଆପଣମାନଙ୍କୁ ଦେଖାମି। ଚାଲୁନ୍ ଦେଖମା। ଦେଖୁନ୍ ମନ୍ଦିର୍, ଆମେ ପଛଆଡ଼ୁ ଭିଡ଼ିଓ କରିଦଉଛେଁ। ଇଟା ଦେଖୁନ୍, ଭିତରକେ ଇଟା ପଲେଇ ଆଇନ, ମହାପ୍ରଭୁକେ ଇଟା ପୂଜା ପୂଜି ବି କରି ସାରନୁ ନ। ଇଟା ଲାଷ୍ଟକେ ଟିକେ ଯାକ ନ ଭିଡ଼ିଓ କରିଦେଇଛେଁ ମହାପ୍ରଭୁଙ୍କର। ଇଟା ହଉଛେ ଶିବ ମନ୍ଦିର୍, ଇଟା ଆସିଛୁଁ। ଦେଖୁନ୍, ବହୁତ ଭଲ୍ ଲାଗ୍ସି, ଭଲ୍ ହେଇଛେ ବି। ଆଗକେ ଦେଖୁନ୍ ଭିଡ଼ିଓକେ। ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର। ଆଣିଛି କ୍ଷୀର, ବେଲପତର, ଗଇସ ଚମ୍ପାହାର। ଉଠ ହେ ହର ଶିବ ଶଙ୍କର, ଆଜି ତ ସୋମବାର। ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର। ଇଟା ଦେଖୁନ୍, ଦର୍ଶନ କରି କରି, ପୂଜା କରି କୁରା କରି ପଲେଇ ଆସ୍ଲୁନ। ଇଟା ଯାଉଛୁଁ ଆମର୍ ଗାଁ। ଇଟା ମୋର୍ ମା ଘରକେ ଯାଉଛୁଁ ଇଟା। ଚାଲୁନ୍ ଦେଖମା ଘଣ୍ଟାପଡ଼ା ବ୍ରିଜ୍ କେଡ଼େ ଏନ୍ତା ହେଇଛେ ଯେ। ମୁଇଁ କେଭେ ବି ଭଲସେ ତେ ବ୍ରିଜ୍‌ର ଭିଡ଼ିଓ ନି କରିଥିଲ୍। ଆଜି ଭାବ୍ନି କରିଦେସି ବେନି। ଦେଖୁନ୍, ଚାଲୁନ୍ ଦେଖମା କେନ୍ତା ହେଇଛେ ଯେ। ଆଗକେ ଭିଡ଼ିଓ କଣ୍ଟିନ୍ୟୁ କରି ଦେଖୁନ୍, ଭଲ୍ ଲାଗବା ଲାଇକ୍ ଟେ କରବେ, ସେୟାର କରିକି ବତାବେ। ଆଜି ମୁଇଁ ବଢ଼ିଆ ପାର୍ସଲ୍ ଟେ ଆସିଛେ ଗଲା ମୋରଟା, ଆମେ ଇଟା ସେଟା ଆନି ଯାଉଛୁଁ, ଦେଖବି କାଣା ଆନିଛେ ମୁଇଁ କାଣା ଯେ। ବମ୍ ବମ୍ ହର ହର। ରକ୍ତ ଚନ୍ଦନେ ରାମଙ୍କ ନାମ ଲେଖା ବେଲ ପତର। ଗୋଟିକି ଗୋଟି 108ଟି ଦେଉଛି ନିଅ ହର। ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର। ଇଟା ଦେଖୁନ୍, ଘରକେ ପହଞ୍ଚି ଗଲା କି ଇଟା ସେମିଆ ଘଟେ କରି ଇଟା ଖାଇଦେମୁ ଏସନକା ନା, ଖାଇଦେନୁ, ନାସ୍ତା କରନୁ। ଏଇଟା ଦେଖୁନ୍, ଆମର୍ ଘରେ ଟିକେ ମୁଇଁ ଯାକ ଭିଡ଼ିଓ ଇଟା କରିଦେଇଛେଁ। ବେଶୀ କଲ୍ କାଲ୍ ହଉଥିଲେ ବେଲେ ଆମ ଘରେ ଟିକେ ବେଲେ ହେଥିଗୁନୁ ମୁଇଁ ଇଟା ଭଏସ୍ ଓଭର୍ ଦେଇଛେଁ ଫେନି। ଦେଖୁନ୍, ଆମର୍ ଉପର୍ ଇଟା କେନ୍ତା ସବୁ ମସ୍ତ ଦିଶୁଛି, ସବୁଆଡ଼େ ଶାଗୁଆ ଶାଗୁଆନ ଖାଲି। ଚାଲୁନ୍, ଆପଣମାନଙ୍କୁ ଦେଖଉଛେଁ ମୁଇଁ କାଣା ଆଇଛେ ମୋର୍ ପାର୍ସଲ୍ ଯେ। ଇଟା ଦେଖୁନ୍, ଇଟା ହେଇଛେ ମୋର୍ ପାର୍ସଲ୍। ହେଲେ ଭଲ୍ସେ ଯେନ୍ତା ମୁଇଁ ଦେଖୁଛେଁ, କେତେ ଲୋକର୍ ଭିଡିଓରେ ଦେଖିଛେଁ, ଯେନ୍ତା ହତା କରି କାଟ୍ସି ହେନ୍ତା ନି କାଟ୍ବାର୍। ମତେ ଟିକେ ନି ଭଲ୍ ଲାଗଲା, କାଟି ଦେଖିନି ଯେ ନି ଭଲ୍ ହେଲା। ମୁଇଁ ଆପଣମାନଙ୍କୁ ଦେଖଉଛେଁ ବି କାଟି କରି। କାଟି କରି ବି ଦେଖଉଛେଁ, ଦେଖିବେ ଆପଣମାନେ, ଜାନିପାରବେ। ହେ ଟିକେ ଉଲ୍ଟିଆ ଲାଗିଛେ, ମୁଇଁ ଦେଖିନା ହେଟାକେ, ହେଥିରେ ନି ଭଲ୍ସେ ଲାଗ୍ବା। ଏଥିରଟା ଦେଖୁନ୍। ମତେ ବହୁତ୍ ଖୁସି ଲାଗୁଥିଲା ଆଜି। ହେଲେ ଭଲ୍ସେ ଟିକେ କାମ୍ ନି ଦେଲେ ଭଲ୍ ନି ଲାଗେ କିନି, ହେଥିର୍ ଇଟା ବି ହେନ୍ତା ହିଁ ଟିକେ ଭଲ୍ସେ କାମ୍ ନି ଦଉଥି। କେନ୍ତାଟା ମୁଇଁ ଭଲ୍ଟା ନି କରି କି କାଣା କହି ନି ପାରେ। ଇଟା ମୁଇଁ ମେସୋରେ ଅର୍ଡର କରିଥିନି। ଭଲ୍ ପଡ଼୍ସି କି ନାଇଁ ଯେ ପ୍ଲିଜ୍ କମେଣ୍ଟରେ ବତାବେ ଜାନିଥିବେ। କେନ୍ତା ହଉଛି ଯେ ଆପଣମାନେ ଦେଖୁନ୍। ଇଟା ଦେଖୁନ୍, ଇଟା ମୁଇଁ ଧୁଇ ଧୁଆ ଦେନିନ, ଆର୍ ସେକା ଏଥି ପାତଲ୍ଘଣ୍ଟା କାଟି କରି ଦେମା। ଭୋଗ ଆଣିଛି ମୁଁ ପ୍ରଭୁ, ପୂର୍ଣ୍ଣ କରି ପୂଜା ଥାଳି, ଉଚ୍ଚାରୁଛି ପଞ୍ଚାକ୍ଷର, ଝୁଣା ଧୂପ ଦୀପ ଜାଳି। ଭୋଗ ଆଣିଛି ମୁଁ ପ୍ରଭୁ, ପୂର୍ଣ୍ଣ କରି ପୂଜା ଥାଳି, ଉଚ୍ଚାରୁଛି ପଞ୍ଚାକ୍ଷର, ଝୁଣା ଧୂପ ଦୀପ ଜାଳି। କି ଭୋଗ ଦେବି ତୁମକୁ ପ୍ରଭୁ, ତୁମେ ତ ଯୋଗୀବର। ଫଳେ ପୁଷ୍ପେ ମୁଁ ଆଣିଛି ଯାହା, ସାଦରେ ଘେନ କର। ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର, ବମ୍ ବମ୍ ହର ହର। କିଆଁ ବା କହିବି ପ୍ରଭୁ, ତୁମେ ଜାଣ ମନ କଥା। ନୀରବେ ଗୁହାରି କରେ, ତୁମ ପାଦେ ନଇଁ ମଥା। କିଆଁ ବା କହିବି ପ୍ରଭୁ, ତୁମେ ଜାଣ ମନ କଥା। ନୀରବେ ଗୁହାରି କରେ, ତୁମ ପାଦେ ନଇଁ ମଥା। ଦୁଃଖୀର ଦୁଃଖ ହରୁଛ ବୋଲି ତୁମର ନାଁ ହର। ତୁମ କରୁଣା ପାଦୁକ ଦାନେ ମତେ ହେ। ଦେଖୁନ୍, ଏଥିରେ ମୁଇଁ ଏଟା କାଟ୍ନି, କେନ୍ତା ହେଇଥିଲା କମେଣ୍ଟରେ ବତାବେ, ଏନ୍ତା ହେସି କି ଅଲଗା କେନ୍ତା ହେସି ଯେ। ଏଟା ଦେଖୁନ୍, ମୁଇଁ ତରକାରୀ ବି ଏଟା କରିଦେନ। ଚାଲୁନ୍, ଭିଡିଓକେ ବି ଏଣ୍ଡ କର୍ମା। ଭଲ୍ ଲାଗିଥିବା ଲାଇକ୍ ଟେ କରବେ, ସେୟାର କରିଦେବେ। ବାଏ।